ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ་ཨིན། སྐྱོད་པ་ད་དེ་རིང་ང་ཏང་སྐྱབས་འགྲོ་དང་འབྲེལ་ལི་ཐོག་ནེ་ཏེ་ནེ་ང་ཏང་ཁག་16པ་དེ་ཞུ་ཅེས་ནོག། སྐྱོད་པ་ཏེ་ནེ་ང་ཏང་མདང་ནེ་ཞུ་ཁན་ཙོགས་སེ་ཏེ་ནེ་སྐྱབས་འགྲོ་ཏེ་ནེ་ང་ཏང་བསླབ་བྱ་ཨིན་ནོག་ཇུ། སྐྱབས་འགྲོའི་བསླབ་བྱའི་སྐོར་ལ་ཏེ་ནེ་ང་ཏང་ཕན་ཡོན་དང་བསླབ་བྱ་ཞུས་ཏེ་ཏེ་ནེ་རྒྱུ་གང་ལ་ཏེ་ནེ་སྐྱབས་སུ་སོང་བ། ཡུལ་གང་ལ་སྐྱབས་སུ་སོང་བ། ཏེ་ནེ་ཚུལ་ཇི་ལྟར་དུ་སྐྱབས་སུ་སོང་བ། ཏེ་ནེ་སྐྱབས་འགྲོའི་ཕན་ཡོན་དང་བསླབ་བྱ་ཞུས་ཏེ་ཏེ་ནེ་ང་ཏང་སྐྱབས་འགྲོའི་བསླབ་བྱ། ཏེ་ནེ་སྐྱབས་འགྲོའི་བསླབ་བྱ་ཏེ་ནེ་ཐུན་མོང་བའི་བསླབ་བྱ་དང་ཐུན་མོང་མ་ཡིན་པའི་བསླབ་བྱ་དང་ཐུན་མོང་བའི་བསླབ་བྱ་ཞུས་ཏེ། ཐུན་མོང་མ་ཡིན་པའི་བསླབ་བྱ་ཞུ་ཅེས་དང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག། སངས་རྒྱས་དཀོན་མཆོག་གོ་ལ་སྐྱབས་སུ་སོང་པ་ནི་པ་ལ་ཅི་ཅོ་གོ་ཤེས་ཅི་ཅོ་གོ་ཤེས་མ། ཆོས་དཀོན་མཆོག་ལ་སྐྱབས་སུ་སོང་པ་ནི་པ་ལ་ཅི་ཅོ་ཅེས་ཅི་ཅོ་ཅེས་མ། དགེ་འདུན་དཀོན་མཆོག་ལ་སྐྱབས་སུ་སོང་པ་ནི་པ་ལ་ཅི་ཅོ་ཅེས་ཅི་ཅོ་ཅེས་མ་ཟེར་ཁན་ནི་སྐོར་ལ་ཞུས། ཏེ་ནེ་ང་ཏང་ཐུན་མོང་བའི་བསླབ་བྱ་ལྔ་ཡོད་དེ་ནོག། ཏེ་ནེ་ལྔ་ཟེར་ན་ནི་ཏེ་ནེ་མདང་ནེ་ཞུ་ཁན་ཙོགས་སེ་ཏེ་ནེ་ང་ཏང་ཏེ་ནེ་བདེན་པའི་རང་ཏེ་ནེ་རང་ལུས་སྲོག་ལ་མ་ལྟ་བར་ཏེ་ནེ་དཀོན་མཆོག་དུས་ནམ་ཡང་ཏེ་ནེ་ལུས་སྲོག་སང་ལུས་དང་སྲོག་སང་དཀོན་མཆོག་རྩ་ཆེ་སྲིད་སེ་ཏེ་ནེ་དཀོན་མཆོག་དུས་ནམ་ཡང་མི་ཕངས་ཅེས། ཏེ་ནེ་ནད་ན་ཚ་ལ་སོགས་པ་ཏེ་ཟུག་ཀ་ཟུག་ཞིག་ཡོང་ན་ཏེ་ནེ་སྐྱབས་བཅོལ་ས་དང་རེ་ས་བོ་དཀོན་མཆོག་མ་གཏོགས་པའི་ཡང་ཐབས་ལམ་གཞན་མི་སལ་ཅེས། ཏེ་ན་ཙོགས་སེ་ཏེ་ནེ་ང་ཏང་ད་ཨ་ཟུག་གོ་ཅི་ཟེར་ཅེ་ན་ཏེ་ནེ་དུས་དུས་སུ་ཏེ་ནེ་ང་ཏང་འོ་ད་གསུམ་པ་བོ་ཁྱེར་ཏེ་ན་ང་ཏང་དུས་དུས་སུ་ཏེ་ནེ་དཀོན་མཆོག་ལ་མཆོད་པ་རྒྱ་ཆེན་པོ་ཕུལ་ཅེས། ཏེ་ན་ཙོགས་སེ་ཏེ་ནེ་དུས་རྟག་ཏུ་ཏེ་ནེ་སྐྱབས་འགྲོ་ལ་བརྩོན་ཅེས། ཏེ་ནེ་སྐྱབས་འགྲོ་ཉིན་ལན་གསུམ་མཚན་ལན་གསུམ་བརྗོད་ཅེས། ཏེ་ན་ཙོགས་སེ་ཏེ་ནེ་ཕྱོགས་དེའི་དཀོན་མཆོག་ལ་ལྷག་པར་སྐྱབས་སུ་སོང་བ་ཞུས་སེ། ཏེ་ནེ་ང་ཏང་ཏེ་སྐྱབས་འགྲོ་ཐུན་མོང་གི་བསླབ་བྱ་ལྔ་ཡང་ན་དྲུག། ཏེ་ནེ་ལྔ་ཟེར་ནའང་འདུག་ས་ནོག་ག་ལ། ཏེ་བོ་ང་ཏང་ཀུན་མཁྱེན་ཆེན་པོ་མཚོ་སྣ་བ་སྐུ་མདུན་ནེ་གསུངས་མཛད་དེ་ནེ་ཡོད་དེ་ནོག་ག་ལ། ཏེ་ནེ་འོ་ད་ཏེ་སྐྱབས་འགྲོའི་ཏེ་ནེ་ང་ཏང་ཅི་ཟེར་ཅེ་ན་བསླབ་བྱ་ཐུན་མོང་བསླབ་བྱ་བརྒྱད་དོ་ནོག། ད་སྐྱོད་པ་ས་ན་ཏེ་ནང་ནེ་མདང་ནེ་ཁག་ཅིག་ཞུས་ཚར་ཏེ་ནོག། ཏེ་ནེ་ནད་ན་ཚ་ལ་སོགས་པ་ཀ་ཟུག་ཞིག་ནོག་དཀོན་མཆོག་མ་གཏོགས་པའི་སྐྱབས་བཅོལ་ས་རེ་ས་ཏེ་ནེ་གཞན་མི་སྟོབས་པ་ཞུས་སེ། ཏེ་ན་ཏེ་འོག་ལ་ཏེ་ནེ་ང་ཏང་ད་དུས་དུས་སུ་ཏེ་ནེ་དཀོན་མཆོག་ལ་མཆོད་པ་རྒྱ་ཆེན་པོ་ཕུལ་ཅེས་དང་ཏེ་ཟུག་ནོག་ག་ལ། དུས་དུས་སུ་ཞུ་ཅེས་དང་མཉམ་པོ་ཏེ་ནེ་ང་ཏང་སྤེ་ར་ད་ན་དག་ས་ང་ཏང་ཏེ་བོ་ནོག། སྤེ་ར་ད་ན་ཏེ་ནེ་ང་ཏང་དུས་རྒྱུན་དུ་ང་ཏང་མཆོད་པ་ཕུལ་ལ་ནོག་ག་ལ། ཏེ་བོ་འགྲིག་སེ་ནོག་ག་ལ། དུས་སུ་ཏེ་ནེ་ཅི་ཟ་ཅི་འཐུང་སྔོན་ལ་ཏེ་ནེ་དཀོན་མཆོག་ག་མཆོད་པ་ཕུལ་ཅེས་པོ་ནོག་ག་ལ། ཏེ་བོ་ང་ཏང་མཆོད་པ་ནམ་ཡིན་ན་ཕུལ་ལ་ནོག། ཏེ་བོ་ད་དང་དེ་རིང་ང་ཏང་ལགས་སོ་ན་ཅི་ཙོགས་ཟེར་ན་ལྡེ་མོ་དོ་ཕྲུ་གུ་ཆུང་ངུ་ནེ་ཏེ་ནེ་འདོན་ཐང་ཅིག་ཡིན་འགྲོ་ཅི་ཞིག་གསོལ་ཇ་ཞིག་ཡིན་འགྲོ་འདོན་ཐང་ཅིག་ཡིན་འགྲོ་ཀ་ཟུག་ཞིག་མ་འདོན་ན་སང་སྔོན་ལ་ཕྲུ་གུ་ཆུང་ངུ་ནེ་མཆོད་པ་ཕུལ་ཅེས་སེ་ཏེ་ནེ་ང་ཏང་ལུགས་སྲོལ་མ་ལྡེ་མོ་ཞིག་ང་ཏང་ལགས་སོ་ནེ་ན་ཡང་ཅི་ཙོགས་ཀ་རུང་མ་མཐོང་ཁན་ཅིག་མ་ལྡེ་མོ་འདུག་ག། ང་ཅི་ཙོགས་གཞན་མེད་ན་ཏེ་ཡང་ཅིག་མཐོང་མི་ཤེས་ས་ལགས་སེ་ཅི་ཙོགས་ཟེར་ན་ཏེ་བོ་མ་ལྡེ་མོ་སྲོལ་བཟང་པོ་མ་ལྡེ་མོ་ཕྲུ་གུ་ཆུང་ནེ་ཡང་ཆུང་ནེ་ཕར་ལ་ཏེ་ནེ་ཁོ་མཆོད་པ་ཕུལ་ཅེས་སེ་ཏེ་ཟུག་ལུགས་སྲོལ་ཏེ་ཕ་མ་ནེ་གོམས་གཤིས་སེ་ཏེ་ཟུག་རེ་ལབ་སྟེ་འགྲོ་ཤོད་ད། ཏེ་ནེ་ཏེ་ཙོགས་ས་ང་ཏང་ཆོས་ཀ་ཟུག་ཞིག་ན་ལབ་ན་ཏེ་ནེ་བདེན་པའི་རང་ཁོ་ཕྲུ་གུ་ཆུང་ནེ་ཕར་ལ་ཟུག་ཆ་ཅེས་དང་བདེན་པའི་ཨ་ཟུག་ཆ་རོ། ཏེ་ནེ་སྟིང་ནེ་ཕྲུ་གུ་ཆེན་མོ་ཆ་ཅེས་དང་མཉམ་པོ་ཧོ་ཊེལ་ཅིག་ཏེ་ཟུག་ཞིག་ཆ་ན་ཁོ་ན་རང་ཀུ་ཅོ་བཏང་སྟེ་མ་ཕུལ་ན་ཏེ་ནེ་མིག་བཙུམ་སྟེ་ཚེ་མཆོད་པ་ཟུག་བཏང་ཅེས་མོས་པ་ཅོ་ཅེས་ཏེ་ཟུག་གི་མྱོང་འདུག། ཤོད་པ་ས་ན་ཏེ་བོ་བདེན་པའི་རང་ང་ཏང་སྐྱབས་འགྲོའི་བསླབ་བྱ་དང་བསླབ་བྱ་ཉམས་ལེན་ཅོ་ཅེས་དང་ཏེ་ཟུག་གི་ནི་ཏེ་ཨ་ཟུག་ཏེ་ཟུག་ནི་ཏེ་ཀ་ང་ཏང་ལག་ལེན་ཀ་སླེབས་སེ་ནོག་ག་ལ། བདེན་པའི་རང་འོ་ཏེ་ཙོགས་ས་ཏེ་རིང་ང་ཏང་ཕྲུ་གུ་ན་ཏེ་ནེ་འོ་ད་བདེན་པའི་རང་དང་དེར་སྐྱབས་ས་ལ་ཁ་ཤི་རིགས་ཏེ་ཏེ་ན་ཌའི་རེཀ་ཏེ་ནེ་ང་ཏང་དང་དེར་བི་ཨ་ཟུག་ནག་ཤ་ཙོགས་ཅོས་སེ་ཡོད་མི་ན་ཨི་ཟུག་ཨ་ཟུག་ཁར་ཇི་ཏེ་སྐྱབས་རིགས་ཏེ་མཆོད་པ་མ་ད་ཏེ་ནེ་ཨི་ཟུག་ད་ནག་ཤ་རྒྱབ་སྟེ་ཏེ་ནེ་ཨ་བོ་ཡ་ཟོན་ཁྱིམ་མཚེས་པ་ཧྲང་ཤེས་ཁན་ཏེ་ནེ་གུ་རུ་བུ་ནི་ན་ང་ཨི་ཟུག་ཟ་དེ་ཟེར་ཏེ་ཤེར་ཅོ་ཅེས་ཏེ་ཟུག་མན་པ་ཏེ་ནེ་གོ་མ་ང་ན་མཆོད་པ་བཏང་དགོས་ཤེས་པོ་ཏེ་བོ་ནོག་ག་ལ། ཏེ་ང་ཏང་བི་ཌིའོ་ཨ་ཟུག་ནག་ཤ་རེ་ཏེ་ཟུག་ཅོས་སེ་ཡོད་མེད་ཏེ་བདེན་པའི་རང་ང་ཏང་ཏེ་ནེ་དོན་དག་ཆེན་མོ་འདུག། ཤོད་པ་ས་ན་ང་མ་ནེ་མཆོད་པ་དང་དང་དེ་རེ་ནག་ཤ་ཨ་ཟུག་རྒྱབ་ཅེས་ཏེ་བདེན་པའི་ང་ཏང་ལགས་སེ་སྤྱི་ཚོགས་སུ་ནི་ན་ཏེ་ཁོ་མཆོད་པ་ཕུལ་ཅེས་སེ་ཏེ་ཟུག་འདུག། ད་རུང་ཏེ་འོ་ནི་ཡར་རྒྱས་བཏང་དགོས་ཤེས་ཁག་ཅན་ནོག་ག་ལ། ཕྲུ་གུ་ན་ཏེ་ཙོགས་སེ་གོམས་གཤིས་པོ་ཨ་ཟུག་གོ་གོམས་གཤིས་ཏེ་ནེ་ང་ཏང་བོར་དགོས་ཤེས་པོ་ཁག་ཅན་ནོག་ག་ལ། ཨོཾ་ཨཱཿཧཱུྃ་ཟེར་ཅིག་དང་མཉམ་པོ་ཏེ་ཚིག་པོ་ཁོ་རང་ཏེ་ངག་གི་ནུས་པ་མ་ཆེན་མོ་ཡོད་ཏེ་ན་ཨོཾ་ཨཱཿཧཱུྃ་ཞུ་ཁན་པོ་ཁོ་རང་ཏེ་ནེ་ང་ཏང་ཏེ་ཚིག་པོ་ཁོ་རང་ཨོཾ་ཨཱཿཧཱུྃ་ཟེར་ཁན་ཚིག་པོ་ཁོ་རང་ཏེ་ནེ་ངག་གི་ཐོག་ནེ་ཤད་ད་ཅིག་དང་མཉམ་པོ་ཚིག་གི་པ་ཚད་མཐོན་པོ་དང་ནུས་པ་མ་ཆེན་མོ་ཡོད་ཀྱག་ག་ལ། ཏེ་འོ་ནི་ཀ་ཤོད་པ་ས་ན་ཅི་ཡིན་ན་མ་ན་ཏེ་ཙོགས་སེ་ནི་མོས་པ་ཅོས་སེ་དོན་དག་གུན་ཧ་མ་གོ་ཧ་མ་གོ་ནའང་ཏེ་འོ་ནི་མོས་པ་ཅོས་སེ་ང་ཟུག་ཁ་ལོ་བ་ལབ་སྟེ་ཕྲུ་གུ་ན་ཟུག་ཅོ་ན་ཏེ་ནེ་ཏན་ཏན་ལ་འོ་ད་དུས་དུས་སུ་དཀོན་མཆོག་ལ་མཆོད་པ་ཕུལ་བ་ཟེར་ཁན་ཀ་ང་ཏང་སླེབས་ཏེ་ནོག་ག་ལ། ཏེ་ན་ཙོགས་ས་ང་ཏང་ཏེ་ནེ་གཅིག་པོ་ཁྱེར་ཏེ་ན་ཏེ་ནེ་དཀོན་མཆོག་ག་ཉིན་ལན་གསུམ་མཚན་ལན་གསུམ་ལ་སོགས་པ་དཀོན་མཆོག་ག་ཏེ་ནེ་དུས་རྟག་ཏུ་གསོལ་བ་བཏབ་ཅེས་ཞུ་ན་ཏེ་ནེ་དཀོན་མཆོག་དྲན་ཅེས་པོ་ནོག། མདོར་ན་ཀ་ཟུག་ཞིག་ཡིན་ན་ཀ་བོ་ཞིག་སྐྱོད་ན་ཏེ་ནེ་ང་ཏང་དཀོན་མཆོག་དྲན་ཅེས་པོ་མ་ཁག་ཅན་ནོག་ལ། སངས་རྒྱས་ཆོས་དགེ་འདུན་གསུམ་པོ་བླ་མ་དཀོན་མཆོག་གསུམ་པོ་མགོ་བསྐོར་ཏེ་སྤྲུལ་ཅེས། སངས་རྒྱས་ཆོས་དགེ་འདུན་གསུམ་པོ་ཏེ་ནེ་ང་ཏང་བདེན་པའི་རང་དྲན་ཅེས། ཡང་ང་ཏང་སྡིག་པ་མི་དགེ་བའི་བྱ་བ་ཞིག་ཅོ་འགྲོ་ང་ཏང་ལས་ངན་ཏེ་ཟུག་ཞིག་ཅོ་ཡོད་ན་སྐྱབས་ ཙ་ལ་བླ་མ་སངས་རྒྱས་ཆོས་དགེ་འདུན་འདི་ང་ཏང་བདེན་པའི་རང་དཀོན་མཆོག་གསུམ་ང་ཏང་དུས་རྒྱུན་ནས་དྲན་ན་ཡོད་ན་ཅབ་ལས་ངན་ཅིག་ཅོས་ཙ་ན་དཀོན་མཆོག་གསུམ་དྲན་ན་ང་ཏང་ལས་ངན་པའི་ན་ཙ་པིག་ཞིག་ང་ཏང་རུག་ཀ་ཆ་ཅེ་ན་ཙ་པིག་ཞིག་ང་ཏང་ཅི་ཟེར་ཆེ་ན་ང་ཏང་དགག་སྐྱིལ་ཡོང་ཅེ་ན་དེ་ན་ཨོ་ཨིའུ་མ་འགྲིག་བསམ་མཁན་པོ་སླེབས་པ་ཅིག་དང་དེ་བོ་ཁྱེད་དང་བླ་མ་སངས་རྒྱས་ཆོས་དེ་ནས་དཀོན་མཆོག་གསུམ་མི་དེ་ནས་བྱིན་རླབས་ནོག་ག་ལ། འོ་དེ་ཅོ་ཅེས་ཟེར་ན་ཙ་པིག་དགག་སྐྱིལ་ཡོད་ན་འོ་དེ་ནོག་སྐྱོད་པ་ས་ན་དེ་ཙོགས་དུས་རྒྱུན་དུ་དེ་ནི་དཀོན་མཆོག་གི་དེ་ནི་ང་ཏང་དཀོན་མཆོག་གསུམ་མ་དེ་ནི་ཡང་ཡང་དྲན་ཅེས་པོ་ནོག་ལ། དཀོན་མཆོག་དྲན་ཅེས་ཉི་མ་དྲན་ཅེས་མཚན་ལ་ལངས་དྲན་ཅེས་དེ་ནི་མཚན་ལ་དེ་ནི་གཉིད་མ་ས་ལ་སྔོན་ལ་དེ་ནི་ང་ཏང་དཀོན་མཆོག་ག་གསོལ་བ་བཏབ་ཅེས་དེ་ནི་ང་ཏང་ཕྱག་ཕུལ་ལ་མཛད་ད་ནོག། དེ་ནི་ང་ཏང་ལངས་ཟ་ནི་ཕྱག་ཕུལ་ལ་མཛད་ད་ནོག། དེ་ཙོགས་སེ་གོམས་གཤིས་སུ་ཕྲུ་གུ་ནས་གང་བོར་དགོས་ཤེས་པོ་ཁག་ཅན་ནོག་ག་ལ། དེ་བོ་ང་ཏང་ལ་དྭགས་སི་སྤྱི་ཚོགས་སུ་ནན་དང་དེ་རེ་ཡོད་དེ་ནོག། དེ་བོ་ཨ་ཟུག་མང་པོའི་ལག་ལེན་གང་ཁྱོང་ནོག། དེ་བོ་མ་ཨ་ཟུག་ནོག་ག་ལ། བདེན་པའི་རང་ད་རུང་ང་ཏང་ཁྱོང་དགོས་ཤེས་པོ་ཁག་ཅན་ཡོད་དེ་ནོག། དེ་ན་ཙོགས་ས་དཀོན་མཆོག་ལ་དུས་རྒྱུན་དུ་བརྩོན་པ་ཞུ་མཁན་དེ་ནི་དེ་ན་ནོག། དེ་ནི་དཀོན་མཆོག་པོ་མ་སྤངས་དེ་ནི་དཀོན་མཆོག་ག་དུས་རྒྱུན་དུ་གསོལ་བ་བཏབ་ཅེས་དེ་ནི་དཀོན་མཆོག་པོ་ཙམ་ཐུབ་དཀོན་མཆོག་གི་ཡོན་ཏན་དྲན་ཅེས་དེ་ནི་དཀོན་མཆོག་གསུམ་མི་ཡོན་ཏན་དྲན་ཅེས་དེ་ནི་དུས་རྒྱུན་དུ་དེ་ནི་སངས་རྒྱས་ཆོས་དགེ་འདུན་གསུམ་སྒོམ་ཅེས་དེ་ཙོགས་ཀུན་ང་ཏང་དུས་རྒྱུན་དུ་བརྩོན་པ་ཅོ་དགོས་ས་ནོག་ཞུ་མཁན་པོ་དེ་ནོག་ཡ་ལེ། དེ་ན་ཙོགས་ས་དེ་ནི་ང་ཏང་ཕྱོགས་གང་དུ་སྐྱོད་ན་ཕྱོགས་དེའི་དཀོན་མཆོག་ལ་ལྷག་པར་སྐྱབས་སུ་སོང་ང་ཞུ་ཅེས་དང་མཉམ་པོ་ག་རུ་སྐྱོད་ད་ཡོད་ན་དེ་ཀ་དེ་ནི་ང་ཏང་ཀ་ཟུག་ཡང་ལྷ་ཁང་མགོན་ཁང་དེ་ནི་མཆོད་ཁང་ཀ་ཟུག་ཞིག་ན་དེ་ཀ་རྟེན་སྐུ་གསུང་ཐུགས་རྟེན་ཀ་ཟུག་ཞིག་ན་དེ་འོ་ན་དེ་ནི་མ་ནི་མཆོད་པ་རྒྱ་ཆེན་པོ་ཕུལ་ཅེས་དང་དེ་འོ་ན་དེ་ནི་ང་ཏང་འོ་ད་ཨ་ཟུག་ཅོ་ཅེས་པོ་ཁག་ཅན་ནོག་ཞུ་ནོག། མདོར་ན་དེ་ང་ཏང་ཕྱོགས་ག་རུ་སྐྱོད་ན་དེ་ཕྱོགས་ད་ཨི་མ་ནི་ང་ཞའི་ཡུལ་ལ་ཨི་སངས་རྒྱས་པོ་དྲག་ཡོང་ཅེས་ང་ཞའི་ཡུལ་ལ་ཨི་ཟུག་ཡོང་ཅེས་ནི་ཨི་སངས་རྒྱས་པོ་འགྲིག་མི་ནུག་ཟེར་ཙོགས་རེ་དེ་ཟུག་ཟེར་ད་ན། དེ་ནི་ང་ཏང་སྡིག་པ་ཆེན་མོ་བསགས། དེ་མན་པ་ཕྱོགས་ག་རུ་སྐྱོད་ན་ཕྱོགས་དེའི་དཀོན་མཆོག་ལ་ལྷག་པར་སྐྱབས་སུ་སོང་བ་ཞུ་ཟེར། ལྷག་པར་ཨ་ནི་མཆོད་པ་ཅོ་བ་ཟེར་ཙོགས་དེ་བོ་ཀྱང་དེ་ན་ཅི་དང་འགྲེལ་བཤད་རྒྱབ་སྟངས་མང་པོ་ཡོད་ཀྱག། ཡིན་ན་སོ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 ་དེ་ན་རྙོག་དྲ་ཡོད་ཀྱག་ལ། འགྲེལ་བཤད་རྒྱབ་སྟངས་ཐོག་ག་དེ་ན་ང་ཏང་ཅི་ན་མ་ན་ད་འུ་ཟུག་ཞིག་ནོག་ལ། སྐྱོད་པ་ས་ན་སྐྱབས་འགྲོའི་བསླབ་བྱ་ཐུན་མོང་བསླབ་བྱ་བརྒྱད་ཙོགས་ཤིག་ད་མདོར་བསྡུས་ཤིག་ཞུས་ཟིན་ན་ལ། དང་ནས་ཁག་ཅིག་ཁག་ཆེ་ཆེ་འུ་ངས་རྒྱས་པ་ཙོགས་ཅོ་ཟེར་ན་ང་རང་བསམ་ཚུལ་ལུས་ཚུལ་ལ་ཞུས་ཟིན། ད་དེ་རིང་འུ་ཟུག་ཞིག་ཡིན། ཤོད་པ་དེ་ནི་ཐོ་རེ་ང་ཏང་མཇུག་བསྡུ་སོགས་པ་ལ་སྐྱབས་འགྲོ་སྤྱི་ཡོངས་སི་ཐོག་ནས་ངས་སྤྱི་ཡོངས་སི་དེ་ནི་ང་ཏང་སྐྱབས་འགྲོའི་སྐོར་ཅིག་ཉུང་ཅིག་ཅོ་ཟེར་ན་ཞུས་ཟེར་ན་དེ་ནི་ང་ཏང་ཐོ་རེ་མཇུག་མེད་བཞག་ཅོ། དེ་ནས་ང་ཏང་འུ་ཟུག་ཞིག་ག་ནས་ང་ཏང་མཇུག་བསྡུ་ཤེས་ཟེར་ཡ་ཟུག་ཅོ་ནི་དེ་ནས་ཚད་པོ་འུ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ་ཇུ་ལེ།